ሰላመትና ትብጽሓኩም፣ እትረይሙ ኣቅሩብ እንደጋኩም በርናምጅና እታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ፣ እንደ ትሌኮ ኣኽባር ቀድም እግልኩም። እሰልፌ ለዓባይ ኣርእሱም። ስስ ሓዳይስ ኮሮና ቫይረስ ለሓመው መዋጥኒን ትረከበው። መባጥር ኤርትርያ ዲብ ዓቂብ ድዋር ለኸስስ ሸርሕ ተህየበ። ስካን ዓዲ መንጎቲ ወክት መውሊዕ ሸቅል ኬዋ ሰርገለው። ሕያያም ዓለምና እግል ሕፍዘት ሻፍገት ምስዳር ትጠለብ። እትሓድ ኤውሮጳ ዋዕላ ተጠውራት ባሕር ምግባይት ወዳ ህላ። ኣሜሪካ ሰፋረታ ዲብ ዕራቅ እግል ትባእ ክምሰል ትቀድር ተሐዝር። ኣርእስ ለኣኽባር ታብዕ ጸናሕኩም፣ ኣዜ ዲብ ተፋሲሉ። እት ኣቅሊም ጋሽ ባርካ ዲባ ለሀላ መራክዝ ክልኩል ዮም 1 ኦክቶበር እብ ለገብአ ናይ ላቦራቶሪ ፍሑሳት ስስ መዋጥኒን እብ ኮሮና ቫይረስ ክምሰል ሐመው እኩድ ሀላ። እሎም መዋጥኒን ክልኦት እት መርከዝ ክልኩል ሽላሎ፣ ኦሮት እት መርከዝ ክልኩል ኣዴበራ፣ ኦሮት እት መርከዝ ክልኩል ምኩቲ፣ ኦሮት እት መርከዝ ክልኩል ገሉጅ፣ ኦሮት ህዬ እት መርከዝ ክልኩል ኡም ሐጀር ሳክባም ለጸንሐው ቶም። ክሎም ህዬ እት ሐልፋ ሳምኖታት ቅሩብ እብ ገበይ ጥልቅት ምን ሶዳን ወእቶብያ ለአቅበለው ክምሰልቶም እሙር ሀላ። እምበል እሊ ለቫይረስ እንደ ጸንሐ ዲቦም እት እስብዳልያት ጋሽ ባርካ ወግብለት እንደ ሰክበው መርዓየት ሕክምና ዲብ ገብእ እግሎም ለጸንሐው 12 መዋጥኒን እንደ ሐየው አስክ ዐዶም ሳርሐው። ለመዋጥኒን ክልኦት እት አቅሊም ግብለት፣ 10 ህዬ እት አቅሊም ጋሽ ባርካ ዲባ ለሀላ እስብዳልያት ሳክባም ለጸንሐው ቶም። እብ አሳስ እሊ፣ ዲብ ኤርትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን አስክ እላ ዮም 381 ባጽሕ ሀላ። 353 ምን እሎም እብ ለገብአ እግሎም መርዓየት ሕክምና እንደ ሐየው ምን እስብዳልያት ዲብ ልትሳርሖ፣ 28 ህዬ ዲብ እስብዳልያት ሳክባም ህለው። ውዛረት ዓፍየት፣ 1 ኦክቶበር ሰነት 2020። ወዚር አርድ፣ ማይ ወድዋር አሰይድ ተስፋይ ገብረስላሴ፣ ማለ 30 ሴፕተምበር ዲብ ኒውዮርክ አሜሪካ ዲብ ለገብአ ዋዕላ ብዝሐ ሕያያም መውቅፍ ኤርትርያ በህለት መባጥር ኤርትርያ ዲብ ዐቂብ ድዋር እብ ዓመት ለወድሕ ሸርሕ አስምዐ። ለለኸስስ ተቅሪር ብና ተፋሲሉ ሄነ ምን ሙሳ መንደር። Mr. President, Excellencies, distinguished participants, I have the honor to ወዚር አርድ፣ ማይ ወድዋር አሰይድ ተስፋይ ገብረስላሴ ማለ ዮም 30 ሰብተምበር ዲብ ኒውዮርክ አሜሪካ ዲበ ለገብአ ዋዕላ በርከት ሕያያም መውቀፍ ኤሪትርያ ዲብ ዐቂብ ድዋር እብ ዓመት ለወድሕ ሸርሕ አስምዐ። ዲብ አብ ከጥ ኢንተርኔት ምን አስመረ ለሓለፈዩ ሸርሕ ወዚር ተስፋይ ገብረስላሴ፣ 30 ሰነት ሐቆ ፈዓልየት ናይላ እድንያይ ዋዕላ በርከት ሕያያም፣ እብ ክሱስ መተንካብ ውላድ ሚን አደም ዲብ ሜዛነ ለዐቅበት በርከት ሕያያም፣ እኩይ አስባብ አፍዓል ዲብ ንዛም መሐደሮ ክምሰሌሁመ አትሐዘዮት መዓወነት እድንያ ዲብ ሸነኮት ለአዝመት፣ እብ ደረጀት ዐለም ፈዛዐት ውቅል ርክብት ክምሰል ህሌት ወድሐ። ምናተ አፍዓልና ወለሳድፈና ለሀለ ተሐድያት ገዚፍ ለልሳነን ኢኮን ለቤለ ወዚር ተስፋይ፣ እድንያይት ሐፋነት ወክስሐ እግል ልብጠሮ ሰበት ኢቀድረው፣ ሰበብ ሐምረጎት መትመዳድ መክሉቃት፣ መትቀያያር ሒናት ሰነት ክምሰሌሁመ ሐረካት ገባይል ወሸክል መጅተመዕ ላቱ አዝማት ሓለት ጀው ዲብ ልተላለ ክምሰል ጸንሐ ሐቆ ለሐበረ፣ ዲብ እብ ሰበብላ ምሕከ ለአለቡ ጃቀፎት አርዛቅ ጠቢዐትመ ሕያያም ወመሳክቦም ብቆት ሰሪት ተህንጦጥል እቶም ክምሰል ህሌት ሸርሐ። ወዚር ተስፋይ ገብረስላሴ እንደ አትላ፣ ደማር ንዛም መሐደሮ ብቆት ዲብ ሀለዮት ሕያያም ክምሰልታ፣ ገሽለት ኮቪድ 19 ወደማር በርከት ሕያያም ህዬ ዕላቀት ክምሰልቦም ዲብ ለሐብር፣ ዲብ ንዛም መሐደሮ ለጀረ ደማር ወራታት አዳም ወሐይዋናት ለተአትቃርብ ክምሰልታ፣ እሊ ህዬ ውላድ ሚን አደም ዲብለ አምራድ ለለአመጽእ ለሀለ አስባብ ሰኒ ድዒፋም ክምሰልቶም ለለአክድ ጋር ክምሰልቱ ሐበረ። ውላድ ሚን አደም እግል መንበረት ሰኒ ላቱ ድዋራት ወተማመቱ እግል ለአክዶ ለሀለ አብካት፣ ዲብ ትሩድ ምራድ ስያሰት ናይ ኩለን ድወል ለለአተንክብ ክምሰልቱ ዲብ ሸርሕ ህዬ፣ ዲብ ፍንገ ድወል ጥዉር ወዲብ ዐቦት ለህለየ ድወል ለህሌት ናይ ተክኖሎጂ ወማል መትሰዳዳይ ሰኒ አህምየት ዐባይ ክምሰልበ ወድሐ። ወዚር ተስፋይ እብ ተውሳክ ኤሪትርያ እግላ መንበረት ወሄራር እጅትማዕየት ወእቅትሳድ ዲብ ብቆት ለከሬ ሐምረጎት ንዛም መሐደሮ እግል ልትከረዕ ጸገም ትሩድ ወደ ክምሰል ጸንሐት ወለተአትናይት ዐቦት ክምሰል አርኤት ዲቡ ዲብ ለአፍህም፣ ፍገሪት ሰኔት እግል ትትረከብ ምኑ ህዬ ሕኩመት ኤሪትርያ እስክ ሰነት 2004 ዲብ ዓፍየት መዋጥኒን ፍገሪት ሰኔት ለትትረከብ ምኑ ለሀደፉ በርናምጅ እዳረት ድዋር ንዛም ዲብ ፍዕል እግል ተአውዕል እንብትት ክምሰል ህሌት ዲብ ሸርሕ እብ አሳስ እሊ፣ እንቡት ለሀለ ወራታት ሕፍዘት ወጠወሮት በርከት ሕያያም እብ መሻረከት ሸዐብ ዛይደት እግል ተአተላልዩ ክምሰል ተአከደ። ወዚር አርድ ማይ ወድዋር አሰይድ ተስፋይ ገብረስላሴ ዲብ ደንጎበ ዲብ ማይ በሐር ቀያሕ ባካት ሚነት የመን ላታ አልሕዴዳ እንደ ዘበጠት ለተርቀት ብትሮል ጽዕነት ለዐለት ባክረት ሕስር ውቁል እግል ልትሀየበ ዲብ ለአትፋቅድ፣ እግል ትምጸእ ለትቀድር መደረት መትከዓይ ዝያድ ኦሮት ሚልዮን በርሚል ለኢጫረ ብትሮል ለጀረ ደማር ኢኮሎጂ ወእጅትማዕየት ወእቅትሳድ እግል ሸነኮት ለከስሶም ቅዋት ስያሰት የመን ለጽዕነት እብ ሰላም እግል ትትሐደር እግል ልትዓወኖ እሙር መውቀፍ ሕበር እግል ልትነሰእ ክምሰል ወጅቡ ፊና ኤሪትርያ ቀደመ። I thank you, Mister President. መክተብ ቃኑን ወንዛም መዲነት ከረን እት ደካኪን ወዐዳጋታት እባ ለወደያ ናይ መታብዐት ወመራቀበት ሸቅል፣ አምዕሉ ለሐልፈት ነበሪት ወመስተህልከት እት ዮም 30 ሴፕተምበር ክም ነድድ ወዳ። መስኡል ለመክተብ አሰይድ ክብረአብ እንድርያስ እግል ኤሪና እተ ሀበያ ሐብሬ፣ ለአምዕሉ ለሐልፈ ነበሪት ወስታይ፣ ባስታ፣ ስከር፣ በስከዊት፣ ሐለዋት፣ ሳቡን፣ ዜድ፣ ሰልሰ ወሩዝ ክም ከምክም ሐቆለ ወደሐ፣ እግለ መአሰሳት ምስዳር ቃኑኒ ክምሰል ትነሰእ ዲበን ሸርሐ። እትለ ሰነት እለ እት 1097 መአሰሳት እብለ ገብአ ናይ መራቀበት ሸቅል፣ ሩክሰት ተጃረት ኢሐደሶት ወሱቅ ዐውል ለኢልትሰመሕ ዐፍሽ ክም ፌስታል ጽብጠት ወአዝበዮት ነዋቅስ ለትረከበ ዲቦም እብ ዓመት ዝያድ ሰር ሚልዮን ናቅፋ ቀራመት ወ30 መአሰሳት ህዬ ክምሰል ደበ አከደ። ለአምዕሉ ለሐልፈ ነበሪት ወስታይ ወለለመጽኡ መደረት ክቡድ ሰበት ቱ፣ ሰብ መአሰሳት እግል ልትሐፈዞ መትነፈዐት ህዬ እንደ አንተብሀው እግል ልዛበው መክተብ ቃኑን ወንዛም መዲነት ከረን አትፋቀደ። እት ምዴርየት መንደፈራ ስካን ዐዲ መንጎቲ ወክለውሊዕ እብ ዝላም ከረም ካርበት ወእግል መዋሰላት መሻክል ጋበት ለዐለት አስክ ዐዶም ለተአተ ጽርግያ ጨበል እብ ማሎም ወነሐሮም አስነው። ዲብለ ሸቅል እዳረት ለምዴርየት ናይ ዶዘር ሰዳይት ክም ወዴት እግሎም ለሸርሐው ሃይበት ረአይ ለትነሰአት ምስዳር እት ወራታት ማሕበራዊ እቅትሳድ ለድጌ ሐል ክምሰል አምጸአት ሸርሐው። መስኡል እዳረት ወማልየት ለሙዴርየት አሰይድ ገብረገርግስ ገብረድንግል እብ ጀሀቱ፣ ዲብለ ሙዴርየት ለህለያ ደገጊት ምን ወአስክ ለልትነፈዕ እቡ ጽርግያታት ጨበል እት ክል ሰነት ሙሽክለት ዲብ ከልቅ ሰበት ልትረኤ፣ እግል እሊ እግል ዳወየት ኩሎም ስካን ናይለ ደገጊት ወራታት አትሳናይ ክምሰል ሰርገለው አከደ። ዐዲ መንጎቲ ምን መንደፈራ እንክር ቅብለት ምውዳቅ ጸሓይ 3 ኪሎ ሜትር፣ ክለውሊዕ ህዬ እንክር ቅብለት 4 ኪሎ ሜትር እንደ ረይመያ ልትረከባ። እት ምዴርየት ዐዲ ኳላ እግል ሕጉዛት ዓኢላት ሰዳይት ግሩሽ ወዐፍሽ ገብአ ሀላ። እብ አሳስ እሊ ሰብ አርዛቅ ውላድ ዐዲ ጉዑር፣ እዳረት ደዋይሕ እንዳ ገርግስ፣ የታይም ወደገለል ለልትረከበ ዲቦም ጀሀት ናይ 58,502 ናቅፋ ሰዳይት ወደው። እምበል እሊ ሰብ አርዛቅ ውላድ ዐዲ ዓይላ 114,450 ናቅፋ ትበረዐው። ሓይሳም መተቅብለትና ሐቆላ መተዓደይት ሄኔ አኽባር ካርጅ። ማለ 30 ሴፕቴምበር ዲብለ ገብአ ወዕላ ድወል ብዝሒ ሕያያም ምጅልስ ቅራን፣ ሕያያም ዐለምና እግል ሕፍዘት ሻፍገት ምስዳር ሕበር እግል ትትነሳእ ሊካት ቀደመት። እተ ወካይል አዕዳእ ድወል እብ ኢንተርኔት ለሓለፈወ ሸርሕ መክሰቲ፣ ርኢስ 57 ወዕላ ምጅልስ ዓም መነዘመት ምጅልስ ቅራን ቮልካን ቦሽኪር፣ አተላላይ ህሌወት አደሚ ዲብ ዐለም ወመቅደረት ወድ አዳም እት ሕፍዘት ባካቱ ወድዋራቱ ክምሰል ለአተንክብ አከዳ። እቱ እንደ አትላ፣ ክል ሰነት እት ዐለም ሐድ 13 ሚልዮን ሄክታር ድባዕ ክም ልትደመር ወዝያድ ኦሮት ሚልዮን ዘርእ ሐይዋን እት ብቆት ሰሪት ክም ሀላ እንደ ሸርሐ፣ ተሓልፈ 50 ሰነት ዐደድ ለእት እዲና ለሀላ ዐጭሞታት ለቡ ሐይዋናት እብ 68 ምን ምእት ክምሰል ሀጎጋ ሸርሐ። ቮልካን ቦሽኪር እታ ሸርሕ ናይ ድወል ገሽለት ኮሮና ቫይረስ ለሰበበታ ከሳር እቅትሳድ እግል አትሐሶስያ ለነስአሁ ከጥዋት እት ገማል ድዋር እግል ለአተንክብ ወእትሊ መጃል እሊ ለአተንክብ አብካት ሸቀል እግል ልክለቃ ወዲብ እቅትሳድ አክደር እግል ልተረድ አትላካ። አሚን ዓም ምጅልስ ቅራን አንቶኒዮ ጉተሬዝ እብ ጀሀቱ እግል ለመጽእ አጅያል ድዋር ሰኒ እግል ነአድምን ወከሳይር ብዝሒ ሕያያም እግል ነአትሐሶሴ በዳሪታት ትሩድ እግል ልትነሰእ ተሐሰበ። እተ ዋዕላ ዝያድ 200 ሜርሐት ድወል ናይ መንጠቀት ወእድንያ መነዘማት ሸርሖም ቀድሞ እት ሀለው፣ አህዳፍ ናይለ ሐቆ ሰነት 2020 ለገብእ ብዝሒ ሕያያም ለከስስ ስታቲብ እግል ልትበጻሕ ለተአቀድር ገበይ ዲቡ እግል ልረክዛ ትሸርሐ። እተ ዋዕላ ወዚር ማይ ወድዋር አሰይድ ተስፋይ ገብረስላሴ ኤርትርያ እንደ ወከለ ዲብ ሻርክ፣ እግል መባጥር ኤርትርያ ዲብ ሕፍዘት ድዋር እብ ዓመት ለወድሕ ሸርሕ ክምሰል አስመዐመ ተአመረ። ሜርሐት አዕዳእ ድወል እትሓድ ኤሮጳ ዲብ ዕላቀት ለእትሓድ ለአመመ ምስል ትርክ ወተጠውር በሐር ምግባይት ምፍጋር ጸሓይ ለረከዘ ናይ ክልኤ አምዕል እጅትማዕ ምን ዮም 1 ኦክቶበር ለአተላለ ሀላ። እሊ እት ቤልጅም ገብእ ለሀላ እጅትማዕ ሜርሐት አዕዳእ ድወል ዕላቀት ለእትሓድ ምስል ቻይና፣ ኢመስኩበት ቤላሩስ፣ ፖሊሲ አዕዳእ ድወል፣ ተቅይር ዲጂታል ወብዕድ ለድወል ለከስስ ቀድያት መንጠቀት ወእድንያ ክምሰል ለህድግ ሸርሕ ለመፈወድየት ለሐብር። ዲብ እሊ ዋዕላ አህምየት ዛይደት ለተህየበዩ ቀድየት ትርከት በሐር ምግባይት ናይ ምፍጋር ጸሓይ ትወድዩ ለህሌት ታያን ጠቢዐታይ ጋዝ ወዲብለ ደውለት መንዕ እግል ልግባእ ለፈግረ ይማም ክምሰልቱ ሄነ ልትሸረሕ። እትሓድ ኤሮጳ ትርከት በሐር ምግባይት ናይ ምፍጋር ጸሓይ እግል ቲደዩ ሰትትት ለህሌት ተዕዲን ጋዝ እብ አብጠሮት ምስል ዩናን ክልቀት ለህሌት መትሐዋራር እብ ህድግ ሐል እግል ልግባእ ቱ፣ ምስዳር ሐቆ ማይ ነስአት እት ረአሳ መንዕ እግል ልግባእ ክምሰል ቀድር ለሐዝር። ትርክ እብ ጀሀታ እትሓድ ኤሮጳ እግለ ምስዳር ሐቆ ማ ነስአ ረድ ፍዕል ክምሰል ተህይብ ቱ ተሐዝር ለህሌት። አሜሪካ እብ ሰበብ ኢመስኩበት አምን ዲብ ዒራቅ ለህሌት ሰፋረታ እግል ትድብኡ ክምሰል ትቀድር ሐዘረት። እግል ስታት አሜሪካ ለትቃወመት ሕኩመት ዒራቅ፣ እግል ደሐን ዲብ ደውለቱ ለህለው ውላድ አሜሪካ እብ ፈዛዐት ክምሰል ትሸቄ ሕብርት ህሌት። አሜሪካ እት ዒራቅ ለሀላ ሰፋረታ ሐቆ ደበት፣ ምስላ ለሸቅያ ድወል ምውዳቅ ጸሓይማ እሊ ለመስል ምስዳር እግል ልንሰአ ክምሰል ቀድረ ሕኩመት ዒራቅ ሸቀላታ ትሸርሕ። ሐቆ ቀትል ሜርሓይ ዐቂብ ሰውረት ኢራን ጀነራል ቃስም ሱለይማኒ፣ እት መዓስከራት አሜሪካ ዲብ ዒራቅ ምን ልውሕድ አርበዕ ህጁማት ሰዋሪሕ ክምሰል ገብአ ተቃሪር ለአፍህም። ምጅልስ ዒራቅ ዲብ ዐዱ ለሀላ ዴሽ አሜሪካ እግል ልፍገር ዲብ እንባተት ናይ እለ ሰነት ጎና ክም ቀረረ፣ ምናተ እዳረት ርኢስ ዶናልድ ትራምፕ ለቀራር ክምሰል ሰቀቱ ልትዘከር። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።